टुणु आज बहुत दिन पर पदा को बाहर छु ना हां भारी खुशी लागत हो तो नहीं टुणु दुकान जगी ना हां हां आज बहुत दिन पर पदा को बाहर छि जो बाहर कुकुर गोटे गला माने टेकी गयो भाई भोग कर दउची मु तो संभाली पालिनी एत रेट रे दौड़ला मु भी संभाली पालिनी टुणु एपड़ अना मत टिके ओ कोला भोक लागुची हां टुणु भोक लागुची खाइलु बा चिकेन भात पेटे तोर तो डेली रज डेली तोर चिकेन भात रे पुआ ना टुणु अना मत अना एइटा की टुणुटा एइटा की टुणुटा टुणु दांत घसी तो सेंट फेंट मारिक हिरोइन करदब तो ये बहुत हिरो बोलचंदी हिरोइन करदब लाइन मारब टिके टुणु सही ना टुणु सुंदरिया हीरो देखि लाइन मारबी तो काली पूरा दांत पत्र घसे देबी पूरा भलो सुंदरिया आ दिए देखा दिबो हां ए डन खंडक हम टुनटुन को जमा बुलेया पे दउनी बाहर टुनटुन सेई पे ताको मु बेंच पर बसै देछि से डन खंडक हम टुनटुन को बुलेया पे देखि देबो केते हबो देखिबो भुकिबो ना हां बहुत रेट रे भुकिबो नै की हां बहुत जोर भुकिबो हां आ दौटी केते जोर पळे जे मु धरि पानी जे आज ठंडा पवन खाया पदा टे बाहर जाइए तले टे छाड़ता ये केते बढ़िया रास्ताटा है बिल फिल अच्छे बुलता किंतु सीए तो दुष्ट हो मत डर लगुच डिया मारबुनि है चल बुले आनी रास्ता आड़े डिया मार तो मारी पकई टुणु मत मत एपट ना मत ना डिया मारी नु बहुत डिया मारू नहीं कि हाँ चल रास्ता टे बुलेदे आई से आग आड़े जा आई से आग आड़े जा बुलिक आसवा डिया मारबुनि टोटाल न धरिक न बुलेले तू बहुत दुष्ट हो तो धरिक बुलेले जाकि तू हम खुशी गला टे बुलिकी हाँ ये बुलिक खुशी गल ना से बोलता बेस बुलले फिर हईराण खुशी हेलु तो कहूनु कु कह टे हाँ खुशी हेली कह टे कहबुनि कि हाँ किसी कहबुनि टिके खेलते घर को पड़ेगा दौड़ी बोली किसी आड़े खेला और सब भाई लोग ना को सुनो तो सुना रास्ता रे जम सब बनेले पलि आस सब जमा गुराक पलि आसिले देखला माने पलि आस ये तो दौड़ी के पलैब ना नहीं आस घर को ये पूरा के अनेक रही देखना छाड़ी दिया दौड़ता से पलैले से गल की सी डरुच ये डरुच ना देखो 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 सी गल की दौड़ नहीं नहीं चलो ताको घर नहीं चलो भाई पूरा डेंजर अच्छे टुणु है पूरा पूरा डेंजर पूरा डेंजर पूरा डेंजर दौड़ माने चाखेड़े टोटाल चाखेड़े देढ़ चाखेड़े हो तो रेट दौड़ आउ तो टिके छाड़ मजा देखिए तुम डरी जाइए तो पछे पछे धर धरिका जाऊ काले खसीज ना कौन रेट से दौड़ुची माने टुनिया टुनिया कथा मानुची कथा मानुनी तले जमा कथा मानुनी टुनिया सुन टुनिया टुनिया मो कथा सुन मो कथा सुन कौन एत वर्ष दौड़ू हाँ कौन एत वर्ष दौड़ू तो डर लगुनि हाँ से केते बड़ बड़ तो छोटिया एत वर्ष दौड़ू शुणु कौन हो हाँ कौन हो कौन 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 चल घर को पड़ेगा से खेलता है कौन टुणु कि हम ये बाप ये बाप ये बाप ए ए ए कौन मु पलैबी कि हाँ मारदेवी कि मारदेवी कि
ତ ଛାଡ଼ନି ମାଡ଼ି ଆସିଲେ ସବୁ ବାଟାଲିୟନ ମାଡ଼ି ଆସିଲେ। ସେଇଥିପାଇଁ ଆକୁ ତଳେ ଜମା ଖେଳିତେ ଇଚ୍ଛା ହୁଏନି। ଛାତ ଉପରେ ଆର ଠିକ ଅଛି। ହଁ ତଳେ ଇଏ ଜମା ସେ କଣ ହଉଛି ଦେଖୁନ ଛାଟି ପିଟି। ସେମାନେ ଓଲଟି ଡରିକି ରହୁଛନ୍ତି। ଯା ଏଇ ଯା ତମ ବାଟରେ ତମେ ଯା। ବାପ ଲୋ ଦେଖ ତ ଇଏ କେମିତି ହଉଛି। ସେମାନେ ତାଙ୍କର ସିଧା ହେଇ ପଳେଇଲେ ସୁନା ପିଲା ଭଳିଆ। ଇଏ କଣ ହଉଛି ଦେଖୁନ। ଏ ଡନଟା ବା ଏଟା ବା ଡନଟା ଏ ଦେଖୁନ ଦେଖ ଅନା ତୁ କଣ ହଉଛି ଟୁଣୁ। ଆ ତୁ ତ ମତେ ମାଦକୁ ଜଣାଛୁ। ଓହୋ ଭାଇ କି ନିଶ୍ୱାସ ଅଟକି ଯାଇଥିଲା ଜାଣିଛୁ ନା। ଭାଇ କି ରେଟ୍ ରେ ତୁ ଟୁଣୁ ଏତେ ଦୁଷ୍ଟଟା ନା ଟୁଣୁ ମାଡ଼ ଦରକାର ଏତେ ଦୁଷ୍ଟଟା ନା। ହାଁ ଭାଇ କି ରେଟ୍ ରେ ଡେଇଁଲା। ଛାତି ଖାଲି ଦମକି ହେଇଗଲା ଜାଣିଛୁ ନା। ଭାଇ ଦୌଡ଼ିଲା ମୁଁ ପାରିଲିନି ସେ ଧଇଁସା ହେଇଗଲି ଜାଣିଛୁ ନା। ମୁଁ ତ ଧଇଁସା ହେଇଗଲି। ସେପଟେ କୁକୁରକୁ ଦେଖିକି ଭାଇ ଯୋଉ ରେଟ୍ ଡେଇଁକି ଦୌଡ଼ିଛି। ତୁ ଡିମ୍ବ ବକଟା ହବୁନି ତୋର ଏତେ ଟେନସନ ହଉଛୁ ନା। ହଁ ଭାଇ ଚାଲ ଘରକୁ ନେଇକି ଯାଉ। ଘରେ ପୁରା ତାକୁ ଆମ ଦରକାର ନାହିଁ ରେ ଭାଇ। ଦେଖନ୍ତୁ ଏଇପଟେ କୁକୁର ଗୁଡା ଭୁକୁଛନ୍ତି। ସେ ଏଇଠି ବସିଥିଲା ଯୋଉ ରେଟ୍ ଡେଇଁଲା ମାନେ ମୁଣ୍ଡ ଖରାପ ଡେଇଁଲା। ସେଇଥିପାଇଁ ମୁଁ ତତେ ପଦାକୁ ନିଏନି ହେଲା। ତ ଏନା ଜୀବନ ଖାଇ ଦେଇଥାନ୍ତୁ ପୁରା। ସେଇଥିପାଇଁ ଆକୁ ମତେ ପଦାକୁ ନେଇତେ ଇଚ୍ଛା ହଉନି। ଭାଇ ଏତେ ବଡ ଲଙ୍ଗ ବେଞ୍ଚରେ ବସି ସେଇଠୁ ଡିଆଁ ମାଇଲା ପୁରା ଏକାଥରେ। ମୁଁ ବସିଛି ମତେ ଡେଇଁକି ପଳେଇଲା ଜାଣିଛୁ ନା। ମୋ ମୋବାଇଲ ତଳେ ପଡିଗଲା କାଚି ହେଇକି। ମୁଁ ତ ତା ପଛେ ଦୌଡୁଛି ତମେ ତା ପଛେ ଦୌଡୁଛ। ତୁ ଟୁଣୁ ବୁଝିଲ ନା ତୁ ବହୁତ ଦୁଷ୍ଟ ହେଲୁଣି ତ। ସେଗୁଡାକ ଶୁଣ ସେଗୁଡା ବଡ କୁକୁର ଗୁଡାକ ତୁ ତାଙ୍କୁ ପାରିବୁ ନା। ଏ ଛୋଟ ସାପର ବହୁତ ବିଷ ଯୋଉ କହନ୍ତିନି ଆର ସେଇ ଭଳିଆ ବଦମାସି କରୁଛି। ଭାଇ କି ରେଟ୍। ଆଉ ପଦାକୁ ଯିବୁନା ଆଉ ପଦାକୁ ଆମର ପଦା ନାହିଁ। ଛାତ ଉପରେ ଠିକ। ଛାତ ଉପରେ ତ ଠିକ ଅଛି। ପଳେଇ ଆଇଲୁ ନା ଭଲ ହେଇଛି। ଅନା ଭଲ ହେଇଛି। ତୁ କଣ ପାଇଁ ଦୁଷ୍ଟାମି ହେଲୁ ତତେ ନେଇ ଆଇଲେ। ଆଉ ଟିକେ ଖେଳିଥାନ୍ତୁ। ଆଉ ଟିକେ ଯାଉ ମୁଁ ଛାତ ଉପରୁ ନେଇଯିବା। ଏତିକି ଖଟଟା ଟିକେ ଡରୁଥିଲା ଡେଉନଥିଲା। ଏଥିରେ ଖଟ ଉପରୁ ବି ଡେଇଁ ପଡ଼ିଲାଣି। ମାନେ ସିଆଡେ କୁକୁର ହାଉ ହେଲା ମାନେ ଡେଇଁ ପଡୁଛି। ତତେ ଖାଲି ମାଡ ଦରକାର ବୁଝିଲୁ। ତତେ ଖାଲି ମାଡ ସବୁବେଳେ ତ କୋଉ ବାହାରକୁ କାହିଁ ଦଉଛୁ। ମାଡ ଦରକାର। ଏଥର ଦୁଆର ଦେଇକି ସଦାବେଳେ ରଖିବାକୁ ପଡିବ। କେତେବେଳେ ଅନ୍ୟମାନଙ୍କ ସହିତ ପଳେଇବ। ସେ ଭାବୁଛି ଡେଇଁ ପଡନ୍ତି ଦେଖୁନା ଛୁଆ କଳେ ଏମିତି ହଉଛି। ହଁ ଯିବ ହଉ ସେ ସେଇଆ କହୁଛି। ଦେଖିଲ ନା ଯିବୁ ଆଉଥରେ ଯିବୁ ତାଙ୍କ ସହିତ ଝଗଡ଼ା ଲଗେଇକି ଆସିବୁ। ଝଗଡ଼ା ଲଗେଇ ଆସିବୁ ତାଙ୍କ ସହିତ ଯିବୁ। ଆଉ ନେବିନି ତତେ ତ ଛାତ ଉପରକୁ ନେଇକି ଯିବି। ଆଉ ତଳକୁ ନେବିନି। ଜମା ନାହିଁ। ଶୁଣୁ କଣ ହେଲା ଖଟ ଉପରୁ ଡେଇଁବୁନି। ଖଟ ଉପରୁ ଡେଇଁବୁନି ପଡ଼ିଯିବୁ। ଗୋଡ଼ ଭାଙ୍ଗିଯିବ ତୋର। ବସିକି ପୂଜା ଦେଖେ ହେଲା। ଜମା ଦୁଷ୍ଟ ହଉନି। ଆଜି ନୂଆ ଡ୍ରେସ୍ ପିନ୍ଧିଛୁ ବୋଲି ତୁ ଟାଣି ଦେଖାଉଛୁ ମତେ। ହ୍ୟାଣ୍ଡସେକ୍ କରିବୁ ନା ନାଇଁ କହ। ହ୍ୟାଣ୍ଡସେକ୍ କର ପଳେଇବି ନହେଲେ ପଳେଇବି। ହ୍ୟାଣ୍ଡସେକ୍ ଡ୍ରେସ୍ଟା ପିନ୍ଧିଗଲେ ଗୋଡ଼ ଠେକି ପାରୁନାହିଁ। ଆମର ସେଇଠି ବସ୍ତା ଏଇଠି ବସିବ। ଏମା ବସି ପଇଲା କହିଲି ଯେ ବସି ପଡୁଛି। ସେ ଆମର ସୁନା ଛୁଆଟା। ମୁଁ ତାଙ୍କୁ କହିଲି ଜାଣିଲ ନା। ମୁଁ କହିଲି ପୂଜା ଏଇନା ହବ ତଳକୁ ଜମା ଓହ୍ଲେଇବୁନୁ। ସିଏ ଏମିତି ବସିକି ସେଇଠି ଶୋଇକିନା ଅନେଇକି ରହିଛି। ମୁଁ ଆସିଲି ବୋଲି ଟିକେ କୁନୁ ଟିକେ ହେଲା। ଏବେ ନାମ ଟିକେ ହଲେଇ ଦଉଛି। ମୁଁ ପୂଜା ହବ ଜମା ଦୁଷ୍ଟାମି ହବୁନୁ। ଆରେ ନୂଆ ଡ୍ରେସ୍ ପିନ୍ଧିଛି ଆଜି ତା ଜନ୍ମଦିନ। ଆଗ ତ ଖାଲି ବୁଲେଇ ଦିଏ। ଟିକେ ଖାଲି କାଖେଇ ଦିଏ। ଭଲ ହେଇକି ଶୀଘ୍ର ବାପା ପାଖକୁ ପଳେଇବ। ଠାକୁର ଆଶୀର୍ବାଦ କର ତାକୁ।